ວ່າຊິພາພີ່ນ້ອງຍ່າງລັດຂຶ້ນໄປດ້ານບົນ. ຍ່າງເຂົ້າມານີ້ ຢູ່ໃນສະໜາມຫຍ້າພີ່ນ້ອງ. ບໍ່ຮູ້ວ່າເປັນຂວາຍອີ່ຫຍັງນີ້. ຄ້າຍໆຂວາຍຕຸ່ນບ້ານເຮົານະພີ່ນ້ອງ. ແຕ່ວ່າຢູ່ນີ້ ບໍ່ສັງເກດເຫັນວ່າເພິ່ນໂຜ່ຂຶ້ນມາພີ່ນ້ອງ. ແຕ່ວ່າເຂດທີ່ຜົມເຄີຍອາໄສຢູ່ເມືອງແອລເບີຕາ ຕອນທີ່ຜົມເຂົ້າມາຢູ່ໃນປະເທດແຄນາດາໃໝ່ໆນະ ເຄີຍມີໂຕກະຮອກດິນນະພີ່ນ້ອງ. ແຕ່ວ່າພາສາບ້ານເຮົາ ຈະວ່າຕຸ່ນກໍບໍ່ແມ່ນຕຸ່ນພີ່ນ້ອງ ຈະເປັນໂຕຄ້າຍໆກະລອກ. ແຕ່ວ່າຢູ່ນີ້ຄືບໍ່ເຫັນເພິ່ນໂຜ່ຂຶ້ນມາຮ້ອງ. ວ່າບໍ່ຫຼາຍກໍຫຼາຍຢູ່ເດ້ພີ່ນ້ອງ ເປັນເສັ້ນເປັນສາຍຢູ່ນີ້. ສະແດງວ່າອາດຈະມີຢູ່ພີ່ນ້ອງ ແຕ່ວ່າຜົມບໍ່ໄດ້ສັງເກດ ຫຼືວ່າເພິ່ນ ແຕ່ຄິດວ່າແມ່ນແຫຼະພີ່ນ້ອງ ຄິດວ່າແມ່ນຂວາຍກະຮອກດິນນັ້ນ ເພາະວ່າຈະມີປະເພດໜຶ່ງທີ່ເພິ່ນອາໄສຢູ່ນຳດິນ ໂຕຄ້າຍໆກະຮອກ ຕາມຕົ້ນໄມ້ນະພີ່ນ້ອງ ຄ້າຍໆກັນເລີຍ. ພຽງແຕ່ວ່າຈະມີປະເພດໜຶ່ງທີ່ອາໄສຢູ່ຕາມໂພງ ຕາມຮູ ຕາມດິນນະພີ່ນ້ອງ. ຫຼັງຈາກຍາມນັ້ນແລ້ວ ເພິ່ນຈະຂຶ້ນມາໂຜ່ຫົວຮ້ອງ. ແຕ່ວ່າໃນເມືອງນີ້ ຜົມສັງເກດເບິ່ງ ຜົມຄືບໍ່ເຄີຍເຫັນຈັກເທື່ອ. ແຕ່ວ່າຄິດວ່າແມ່ນແຫຼະ ຂວາຍມື້ກີ້ນີ້ທີ່ຜົມພາເບິ່ງນະ ຕ່າງ ໂອ້ຍ ຕຸ້ຍນຸ້ຍ ຄືແລ່ນກະລຸດກະລຸດກະລຸດມາແຕ່ໄກ ຈື່ຜົມໄດ້ບໍ່? ເຫັນຫົວປັກຫົວປຳມາແຕ່ໂຕະປິກນິກ ຕຸ້ຍນຸ້ຍ ສະແດງວ່າຈື່ໄດ້. ຫວັດດີຄັບດູ. ຍ່າງມາຈາກທະເລພຸ້ນພີ່ນ້ອງ ມື້ກີ້ນີ້. ເຂົ້າມາເດີ ເພິ່ນຈື່ໄດ້ພີ່ນ້ອງ ສົງໄສຫຼຽວເຫັນຜົມຈື່ໄດ້ ເຫັນແຕ່ໂດດໂຕະປິກນິກລົງມາ. ໄອ້ ຫວັດດີຄັບກ່ອນ ຫິວບໍ່? ສົງໄສຊິຫິວແຮງພີ່ນ້ອງ. ຄືແລ່ນໜີໄປຢູ່ໄກແທ້ບາດນີ້. ຂ້ອຍກໍເມື່ອຍ ເພາະຂ້ອຍກໍຍ່າງຂຶ້ນມາແຕ່ເນີນທາງໃຕ້ພຸ້ນ ຂຶ້ນມາຈາກທະເລພີ່ນ້ອງ ລົມແຮງ ຖ່າຍທຳຄລິບວິດີໂອບໍ່ໄດ້. ຍັງດີຢູ່ມາເຫັນເຈົ້າຕຸ້ຍນຸ້ຍ ນຶກວ່າຈະບໍ່ເຫັນເພິ່ນ ເຫັນກໍບໍ່ຫຼິ້ນນຳເຮົາຊ້ຳ ແລ່ນເຂົ້າບ້ານ. ສົງໄສເພິ່ນອີ່ມພີ່ນ້ອງ. ຢາກແລ່ນເຂົ້າແຕ່ໃນບ້ານ. ເອົາໄວ້ເຈີກັນໃໝ່ຄລິບວິດີໂອໜ້າຄັບ. ຕຸ້ຍນຸ້ຍບໍ່ຫຼິ້ນນຳຊ້ຳມື້ນີ້. ເຈົ້ານອກໃຈຂ້ອຍເນາະ ຕຸ້ຍນຸ້ຍເນາະ. ໜີປະໄປຫຼິ້ນນຳໂຕໃໝ່ກ່ອນດອກຊະ.